ግብረ ሐዋርያት ምዕራፍ 24። ወአመ ሐሙስ ዕለት ወረደ ሐናንያ ሊቀ ካህናት ምስለ ረበናት ወአሐዱ ዐቃቤ ነቢብ ዘስሙ ጠርጠሉስ ወአስተዋደይዎ ለጳውሎስ ኀበ መልአክ ወአቅረበ ሎሙ ወአኀዘ ይንግር ጠርጠሉስ ወይቤ፦ ብዙኀ ሰላመ አድማዕነ በመዋዕሊከ ወሠናየ ኮነ ንብረቶሙ ለሕዝብ በጥበብከ በኵሉ ወበኵለሄ ወረከብነ ሥርዓተከ እንዘ ትትአኰት በኀበ ኵሉ ኦ ፊልክስ። በሰያፍም ይላሉ ክቡር። ወባሕቱ ከመ ኢያጽሕብከ ፈድፋደ አጽምአኒ ወብቍዐኒ ኅጹረ ነገረ እንግርከ። ረከብናሁ ለዝ ብእሲ ይነብብ ፅርፈተ ወይገብር ማዕሌተ ወየሀውክ ኵሎ አይሁደ በኵሉ በሐውርት ወይሜህር ካሕደ ዘሕዝበ ናዝራውያን ወአርኰሰ ቤተ መቅደስ ወአኀዝናሁ ወፈቀድነ ኰንኖቶ በከመ ሕግነ። ወመጽአ ሉስዮስ መልአክ ወአድኀኖ እምእደዊነ በብዙኅ ግብር ወፈነዎ ኀቤከ። ወአዘዞሙ ለእለ ይትዋቀስዎ ይምጽኡ ኀቤከ ወዘኒ አስተዋደይናሁ ኵሎ ሀለወከ ታእምር እምኀቤሁ ሐቲተከ ከመ አማን ውእቱ። ወተሰጥዉ አይሁድ ወይቤሉ አማን ከመዝ ውእቱ። ወቀጸቦ መልአክ ለጳውሎስ ከመ ይትናገር። ወይቤ ጳውሎስ አነ አአምር ከመ እምብዙኅ ዓመታት መኰንኖሙ አንተ ለዝ ሕዝብ ወተአምር ግዕዞሙ ወተኀሥሦቶሙ። ወይእዜኒ እነግረከ ተፈሢሕየ ቅስትየ ዘሀለወከ ታእምር ከመ ኢየአክል ዐሡረ ወሰኑየ ዕለተ እምዘ ዐረጉ ኢየሩሳሌም እስግድ ወኢረከቡኒ እንዘ እትዋቀስ ኢበምኵራብ ወኢምስለ መኑሂ ወኢእንዘ አሀውክ ሕዝበ ኢበምኵራብ ወበቤተ መቅደስ ወኢበሀገር። ወኢይክሉ አብጽሖተ በኵሉ ዘያስተዋድዩኒ በቅድሜከ። ወባሕቱ አአምነከ እንበይነ ዘይብሉኒ ይሜህር ካሕደ። አንሰ አመልኮ ለእግዚአብሔር እንዘ እትአመን በኵሉ ግብር ዘጽሑፍ ውስተ ኦሪት ወነቢያት ወእሴፈዎ ለእግዚአብሔር ከመ እሙንቱ ይትአመኑ ከመ ሀለዎሙ ይትነሥኡ ምዉታን ጻድቃን ወኃጥኣን። ከማሁ አነሂ እትአመኖ ለእግዚአብሔር በጥቡዕ ልብ በቅድመ እግዚአብሔር ወበቅድመ ሰብእ በኵሉ ጊዜ። ወእምድኅረ ብዙኅ መዋዕል ወዓመታት መጻእኩ ለኀበ ሕዝብየ ከመ እግበር ምጽዋተ ወከመ አዕርግ መሥዋዕተ። ወረከቡኒ እሙንቱ በምኵራብ እንዘ አነጽሕ ርእስየ ወኢረከቡኒ እንዘ እትጋዐዝ ወእትላኰይ ወአልቦ ዘሆኩ ሕዝበ። ወሀለዉ አይሁድ እለ መጽኡ እምእስያ። ወይእዜኒ ግበር ይምጽኡ ኀቤከ ከመ ያስተዋድዩኒ። ወእመ አኮ ነዮሙ እሉሂ ይንግሩ ጽድቀ እመቦ ዘሰምዑ ዘአበስኩ አነ ወእመኒ ቦ ዘርእዩ ዘገፋዕኩ በዘአምጽኡኒ ኀበ ምኵናን ዘኀቤከ። ወአልቦ እኩይ ዘእንበለ አሐቲ ትምህርት ዘመሀርኩ ቀዊምየ በማእከሎሙ በብሂለ የሐይዉ ምዉታን ዘረከበኒ ዝ ተኰንኖ በኀቤከ ዮም። ወፊልክስሰ የአምር ከመ እምትካት ይትቃረኑ አይሁድ ምስለ ሕግ ወትምህርት ዘሕዝበ ክርስቲያን ወከመ አይሁድ መጻርርቲሃ ለሃይማኖት። ወበእንተዝ የውሆሙ ወይቤሎሙ እንከሰኬ ወሪዶ ሉስዮስ መኰንን ነሐትት ከመ ናእምር ወንጠይቅ ነገረክሙ። ወአዘዞ ለኀቤ ቤተ ሞቅሕ ከመ ኢያጽንዖ ለጳውሎስ ወያንብሮ ውስተ መርሕብ ወኢያጽብብ ላዕሌሁ ወኢይክልኦ ለአሐዱሂ እምእለ የአምርዎ ሶበ ይመጽኡ ይትለአክዎ። ወእምድኅረ ኅዳጥ መዋዕል ነበረ ፊልክስ ምስለ ዱርሳሌም ብእሲቱ አይሁዳዊት ወለአከ ወጸውዖ ለጳውሎስ ወሰምዕዎ ቃላተ ወትምህርታተ በእንተ አሚን በኢየሱስ ክርስቶስ። ወሶበ ነገሮሙ በእንተ ጽድቅ ወሕይወት ወበእንተ ኵነኔ ዘለዓለም ወደይን ወፍትሕ ወርትዕ ዘይከውን በዕለተ ኵነኔ ፈርሀ ፊልክስ እምዝንቱ ወይቤሎ ለጳውሎስ ይእዜሰኬ ሑር ወሶበ ብኅትኩ እልእክ ዘይጼውዐከ። ወመሰሎ ለፊልክስ ከመ ይሁቦ ጳውሎስ ወይሔልዮ ንዋየ ይኅድጎ። ወበእንተዝ ወትረ ይጼውዖ ወይትናገሮ። ወሶበ ኀለፈ 2 ዓመት ተስዕረ ፊልክስ ወመጽአ መካነ ሢመቱ ካልእ መኰንን ዘስሙ ፊስጦስ። ወፈቀደ ፊልክስ ያድሉ ለአይሁድ ገሃደ። ወበእንተዝ ኀደጎ ለጳውሎስ ውስተ ቤተ ሞቅሕ።